ཇུ་ལེ། ཏེ་ནེ་ཉེ་ཞ་ཚང་མ་ལ་ཐུགས་རྒྱུས་ཨིན་ནོག་ལེ། ཏེ་ནེ་ཕིའུ་ཅར་ལ་དྭགས་དང་གཞོན་ནུ་ལམ་བཟང་ངི་ཟུང་འབྲེལ་ལ་ཏེ་ནེ་ང་ཞ་སློབ་ཕྲུག་ཁ་ཅིག་ཏེ་ནེ་ང་ཞའི་ཨི་ཆོ་འཕྲུལ་ཟླ་བ་བོ་ང་ཞའི་ནང་པའི་ཆོས་སི་བཀའ་དྲིན་ཏེ་བརྗོད་གཞི་སོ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 འི་ཀ་ང་ཞའི་གློག་བརྙན་རིགས་ཉེ་ཞ་ཕུལ་པིན་ལེ། ཏེ་ནེ་དེ་རིང་ང་བསྟན་འཛིན་འཇམ་དཔལ་ལེ། ཏེ་ནེ་ཉེ་ཞ་ནི་མདུན་ལ་ཏེ་ནེ་ང་ཏང་དགེ་བ་བཅུ་ཅིག་སྐོར་ལ་ང་ཏང་ངས་ད་མདོར་བསྡུས་ཤིག་ཅོས་སེ་ཟེར་ཅེས་སི་ངས་བརྩོན་འགྲུས་ཅོ་ཨིན་ལེ། ཏེ་ནེ་གོ་མ་ཁོ་རི་ཀ་ད་དགེ་བ་བོ་ཅི་ནོག་ཧ་ལ་ལེ། དགེ་བ་ཟེར་ན་ང་ཏང་ད་ང་ཏང་ཨི་འཛམ་གླིང་ཀ་ང་ཏང་ཅི་ལས་ངན་པ་ཞིག་ཡོད་ཏེ་བོ་ང་ཏང་མ་ཅོ་ང་ཏང་ཏེ་བོ་ང་ཏང་ཏེ་ཆོ་ང་ཏང་མ་ཆ་ང་ཏང་རྒྱལ་ལ་ལས་ཤིག་ཅོ་ཅེས་ཧ་ལ་ལེ། ང་ཏང་དགེ་བ་བོ་ང་ཏང་རྒྱལ་ལ་ལས་ཤིག་ཅོ་ཅེས་ཧ་ལ་ལེ། ཏེ་ནེ་ང་ཏང་ནང་པའི་ཆོས་ཟེར་ན་དགེ་བ་ཙམ་ཏང་ཟེར་ཀྱག་ཟེར་ན་ང་ཏང་ནང་པའི་ཆོས་ཟེར་ན་དགེ་བ་ང་ཏང་11ཏང་ཟེར་ཀྱག་ཧ་ལ་ལེ། ཏེ་ནེ་དགེ་བ་11པོ་ཅི་ནོག་ཟེར་ན། དང་པོ་ང་ཏང་ཨི་ཟུག་ནོག་ཧ་ལ་ལེ། དད་པ། གཉིས་པ་ནོག་ལེ་ང་ཏང་བག་ཡོད། གསུམ་པ་ནོག་ལེ་ང་ཏང་ཤིན་སྦྱངས། བཞི་པ་ནོག་ལེ་ང་ཏང་ཏེ་ནེ་བཞི་པ་ནོག་ལེ་ང་ཏང་བཏང་སྙོམས། ལྔ་པ་ནོག་ལེ་ངོ་ཚ་ཤེས་པ། ཏེ་ནེ་དྲུག་པ་ནོག་ལེ་ཁྲེལ་ཡོད་པ། བདུན་པ་ནོག་ལེ་འདོད་ཆགས་མེད་པའི་དགེ་རྩ། བརྒྱད་པ་ནོག་ལེ་ཞེ་སྡང་མེད་པའི་དགེ་རྩ། ཏེ་ནེ་དགུ་པ་ནོག་ལེ་གཏི་མུག་མེད་པའི་དགེ་རྩ། ཏེ་ནེ་10པ་ནོག་ལེ་རྣམ་པར་མི་འཚེ་བ། ཏེ་ནེ་11པ་བོ་ང་ཏང་བརྩོན་འགྲུས་ཟེར་ནོག་ཧ་ལ་ལེ། ཏེ་ནེ་གོ་མ་ཁོ་རི་ཀ་ད་ང་ཏང་དད་པ་བོ་ཅི་ནོག་ཧ་ལ་ལེ། དད་པ་བོ་ང་ཏང་ཨི་འཛམ་གླིང་ཀ་ང་ཏང་ཅི་ང་ཏང་ཡོན་ཏན་འབྱོར་ན་ང་ཏང་ཅི་ལས་རྒྱལ་ལ་ང་ཏང་ཅི་དགེ་བ་ནང་ལ་ཡོན་ཏན་འབྱོར་ན་འོ་ཏེ་བོ་ང་ཏང་ཡོང་ཅེས་སི་རྩ་བ་བོ་ཁོ་རང་ང་ཏང་དད་པ་ཨིན་ནོག་ཧ་ལ་ལེ། ཏེ་ནེ་དད་པ་བོ་ཁོ་རང་མེད་ན་ང་ཏང་འོ་ཏེ་གུན་ཡོང་ཅེས་སི་ཟུག་ཁོ་རང་མེད་ཀྱག་ཧ་ལ་ལེ། ཡོན་ཏན་གུན་ང་ཏང་ཤེས་ཤེས་སི་དད་པ་མེད་ན་ང་ཏང་ཡོན་ཏན་ཤེས་ཤེས་པོ་མ་ཁག་པོ་ཞིག་ཨིན་ནོག་བསམ་མ་རག་ཧ་ལ་ལེ། ད་ཏེ་ནེ་དུ་མན་པ་ཏེ་ནེ་ང་ཏང་ད་ཟུག་གི་ད་ཡོན་ཏན་ཡོང་ཅེས་ང་ཏང་རྒྱུ་ཙོགས་པོ་ང་ཏང་བརྩོན་འགྲུས་ཨིན་ནོག་ཟེར་ནོག་ཧ་ལ་ལེ། ཏེ་བརྩོན་འགྲུས་པོ་ཡོང་ང་ལ་ང་ཏང་ཏེ་ན་འདོད་པ་ཞིག་ཡོང་དགོས་ས་ནོག་ཧ་ལ། འདོད་པ་ཟེར་ན་ད་ཨིན་ཇི་ན་ཞུ་ན་ཨིན་ཊྲེསྚ་ཧ་ལ་ལེ། ཨིན་ཊྲེསྚ་པོ་མེད་དེ་ང་ཏང་བརྩོན་འགྲུས་ཡོང་ང་མ་ནོག་ཧ་ལ་ལེ། ཏེ་ནེ་ད་ཨི་འདོད་པ་བོ་ཡོང་ཅེས་སི་ཕིའ་ང་ཏང་དད་པ་ནང་ཡིད་ཆེས་དགོས་ས་ནོག་ཧ་ལ་ལེ། ད་དཔེར་ན་ད་ང་ཏང་ཡང་མི་ཞིག་གི་ད་ང་ཏང་བཀའ་སློབ་བཀའ་ཆོས་ཤིག་སལ་ན་ཏེ་ནེ་འོ་ཏེ་ད་ཨི་ཟུག་པའི་ཀ་ང་ཏང་མ་ནེ་ད་ཡུ་མ་དྲག་པོ་འདུག་བསམ་སེ་ན་ཡིད་ཆེས་ནང་དད་པ་སྐྱེས་སེ་ད་ང་ཏང་ཡུ་ཅོ་དགོས་ས་བསམ་སེ་ང་ཏང་ལག་ལེན་ན་ཁྱོང་ནོག་པ་ཧ་ལ་ལེ། ཏེ་ནེ་འོ་ཏོ་ང་ཏང་འོ་ཏེ་ཕིའ་ཏེ་ནེ་ང་ཏང་དད་པ་བོ་ང་ཏང་མ་ཁག་ཅན་ཨིན་ནོག་ཧ་ལ་ལེ། ང་ཏང་ཅི་ཡོན་ཏན་ཅི་ཡོང་ཅེས་ན་ཏེ་ནེ་ང་ཏང་སངས་རྒྱས་སི་མདོ་ན་ཅི་གསུངས་སོད་ཀྱག་ཟེར་ན་དད་པ་སྔོན་འགྲོར་མ་ལྟར་སྐྱེས་པ་ཅི་སྟེ། དད་པ་སྔོན་འགྲོར་མ་ལྟར་སྐྱེས་པ་སྟེ། ཡོན་ཏན་ཐམས་ཅད་སྲུང་བཞིན་འཕེལ་བར་བྱེད་ཟེར་ཏེ་ང་ཏང་སངས་རྒྱས་སི་མདོ་ན་གསུངས་སོད་ཀྱག་ཧ་ལ་ལེ། སངས་རྒྱས་སི་ཆོས་ཟེར་ན། ཏེ་ནེ་ཡུ་ཅི་ཟེར་མོལ་ཏེ་ནོག་ཟེར་ན་ཏེ་ནེ་ང་ཏང་དད་པ་བོ་ད་ང་ཏང་ཨི་ང་ཏང་ཅི་ཡོན་ཏན་ཅིག་ཡོང་ཅེས་ན་ང་ཏང་ཅི་ཡོན་ཏན་ཅིག་ང་ཏང་ཡོད་ན་ཏེ་ནེ་ཏེ་བོ་ང་ཏང་ཡོང་ཅེས་སི་ཕིའ་ང་ཏང་པད་ད་ང་ཏང་འོ་ཏོ་ང་ཏང་ཡོན་ཏན་ཅི་ཞིག་ཡོད་ན་ཏེ་བོའི་ཕིའ་ང་ཏང་མགོ་བོ་ལ་ང་ཏང་ཨི་ཟུག་པོ་བོར་དགོས་ས་ནོག་ཟེར་ཏེ་ང་ཏང་གསུངས་སོད་ཀྱག་ཧ་ལ་ལེ། ང་ཏང་དད་པ་བོ་ང་ཏི་མགོ་ཁོ་ར་བོར་དགོས་ས་ནོག་ཟེར་ཏེ་ཧ་ལ་ལེ། ཏེ་ནེ་དད་པ་བོ་ང་ཏང་ཏེ་ནེ་དཔེ་ཞིག་བཞག་སོད་ཀྱག་ཧ་ལ་ལེ། ཏེ་ནེ་ང་ཏང་ད་ཕ་ཨ་མ་ནོག་པ་ཧ་ལ་ལེ། ཏེ་ནེ་ང་ཏང་ཕྲུ་གུ་སུ་ཞིག་ཡོད་ན་ང་ཏང་ཨ་མ་བསྟེན་ཏེ་ཡོང་ས་ནོག་ཧ་ལ་ལེ། ཏེ་ནེ་ཨ་མ་མེད་ན་ང་ཏང་ཕྲུ་གུའང་མེད་ཀྱག་ཧ་ལ་ལེ། ཏེ་ནེ་འོ་ན་ཙོགས་ཏེ་ནེ་ང་ཏང་དད་པ་བོ་མེད་ན་ང་ཏང་ཡོན་ཏན་བོའང་མེད་ཀྱག་ཡོན་ཏན་གུན་ནང་མེད་ཀྱག་ཟེར་ཏེ་ཡོད་ཨི་ཟུག་གསུངས་ས་ནོག་ཧ་ལ་ལེ་སངས་རྒྱས་སི། ཏེ་ནེ་ཡང་སངས་རྒྱས་སི་མདོ་ཅིག་ན་ཅི་གསུངས་སོད་ཀྱག་ཟེར་ན་མ་དད་པ་ཡི་མི་དག་ལ། དཀར་པོའི་ཆོས་རྣམས་མ་སྐྱེས་ཏེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར་ཏེ་ང་ཏང་གསུངས་སོད་ཀྱག་ཧ་ལ་ལེ། ཏེ་ནེ་ཨི་བོའི་ཨི་ཟུག་པོ་ཅི་ནོག་ཟེར་ན་ཏེ་ནེ་ང་ཏང་ད་དད་པ་མེད་ཁན་ནི་མི་ཞིག་ག་ང་ཏང་དགེ་བའི་ལས་ཅོ་ཅེས་སི་ཨི་ཟུག་པོ་ཡོང་ཅེས་མེད་ཀྱག་ཟེར་ཏེ་ཀྱག་ཧ་ལ་ལེ། དགེ་བའི་ལས་སི་ཆོ་ག་ཆ་མ་ནོག་ཟེར་ཏེ་ང་ཏང་སངས་རྒྱས་སི་གསུངས་སོད་ཀྱག་ཧ་ལ་ལེ། དཔེར་ན་ཏེ་ནེ་ང་ཏང་ད་ས་བོན་ད་ས་བོན་ཧ་ལ་ལེ་སིད་པོ་ང་ཏང་ད་མེ་ཚིག་ཁན་ཅིག་ང་ཏི་སེ་ཡོག་ག་ཏུག་ན་ད་ཏེ་བོ་ང་ཏང་ཙམ་ཅིག་ད་ཨི་ཟུག་ཅོ་ན་ང་ཏང་ཏེ་བོའི་ཀ་ནེ་ང་ཏང་ལྕང་མ་སྔོན་པོ་ཞིག་མ་ནེ་བདེ་མོ་ཞིག་མ་ནེ་ང་ཏང་སྐྱེ་མ་ནོག་ཧ་ལ་ལེ། འོ་ཏེ་ཕིའ་དད་པ་བོ་མ་ཁག་ཅན་ནོག་ཟེར་ཏེ་ནོག་ཧ་ལ་ལེ། ཏེ་ནེ་ཏེ་ན་ཨིན་ནོག་ཧ་ལ་ལེ། ཏེ་ནེ་དད་པ་བོ་ད་རྡོག་རྡོག་ཅོ་ན་ཏེ་ནེ་ང་ཏང་དད་པ་བོ་ང་ཏང་དགེ་བ་ནང་ཡོན་ཏན་འབྱུང་སའི་ང་ཏང་རྩ་བ་བོ་ཁོ་རང་དད་པ་ཨིན་ནོག་ཧ་ལ་ལེ། ཏེ་ནེ་ད་གཉིས་པ་བོ་ང་ཏང་བག་ཡོད་ཧ་ལ་ལེ། བག་ཡོད་ཟེར་ན་ང་ཏང་ད་ང་ཏང་སེམས་བོ་ང་ཏང་ཉོན་མོངས་སི་ཆོ་ག་ཆ་མ་ཅོ་ང་ཏང་རྒྱལ་ལ་ལས་ཅོ་ཅེས་པོ་བག་ཡོད་ཧ་ལ་ལེ། ད་དཔེར་ན་ང་ཏི་ཕ་མ་འོ་ནེ་ང་ཏང་ད་ང་ཁོ་ནེ་ཕྲུ་གུ་ད་ང་ཏང་ཕྲུ་གུ་བོ་ང་ཏང་རྩོག་པོ་ལ་སེ་རྩོག་པོ་ལ་མེ་ཆོ་ག་ཆེན་ན་རྩོག་པོ་ལ་ཤེས་ཅོ་ན་ཏེ་ནེ་ཕ་མེ་ད་ཕྲུ་གུ་ཨི་ཟུག་ཏང་ནོག་པ་ཧ་ལ་ལེ། ད་ཡུ་ཅོ་ཨ་གོ་ས་མ་ནོག་ང་ཏང་རྩོག་པོ་ཅོ་ས་མ་ང་ཏང་རྒྱལ་ལ་ལ་མེ་ཆོ་ག་ཆ་སོང་འོ་ཙོ་ང་ཏང་ད་ང་ཏི་སེམས་བོ་ང་ཏང་ཉོན་མོངས་སི་ཆོ་ག་ཆ་མ་ཅོ་ང་ཏང་དགེ་བའི་ཆོ་ག་ཆ་ཅོ་ཅེས་པོ་ང་ཏང་བག་ཡོད་ཧ་ལ་ལེ། ཏེ་ནེ་གསུམ་པ་བོ་ང་ཏང་ཤིན་སྦྱངས་ཧ་ལ་ལེ། ཤིན་སྦྱངས་ཟེར་ན་ད་ང་ཏང་སྤེར་ན་ཡ་མི་རོ་ལེ་ད་པར་པར་ཡ་པད་ད་ཟུར་མོ་ཡོང་ཁན་ཅིག་ཙོགས་ཤིག་ད་པད་ཏེ་ནེ་ཡ་པད་ད་ཧ་ན་ཧོ་ནེ་ཆ་ཁན་ཅིག་འོག་ཤིལ་ཤིལ་ཙོགས་ཡང་ ཏེ་ནེ་སེམས་པོ་སྐྱིད་པོ་མེད་ཁན་ཙོགས་འོ་ཙོགས་ཀུན་ད་པད་ང་ཏི་སེམས་ན་པད་ད་མེད་ཁན་ཅོ་ཅེས་ཧ་ལ་ལེ། ད་དགེ་བའི་ཆོས་སོང་སེ་སོང་སེ་ད་ང་ཏི་ཡོད་པའི་ནང་ནེ་ཟུག་མོ་ཡོང་ཅེས་ཏེ་ནེ་སེམས་ཨི་ཟུག་ཆ་ཅེས་འོ་ཏེ་པད་མེད་ཁན་ཅོས་ཏེ་ང་ཏ་དགེ་བ་པད་དགེ་བ་རྐྱང་ཨི་ཟུག་ཅོ་ཨིན་བསམ་སེ་དུག་ཤེས་པོ་ང་ཏ་ཤིན་སྦྱངས་ཧ་ལ་ལེ། ཏེ་ནེ་ཏེ་སྟིང་ནེ་ང་ཏ་ཨི་ཟུག་ཧ་ལ་ལེ་ཅི་ལོ་བཏང་སྙོམས་ཧ་ལ་ལེ། བཏང་སྙོམས་ཟེར་ན་ང་ཏི་སེམས་པོ་མཐའ་གཅིག་ག་བོར་ཏེ་མ་ནེ་ཨ་ངོ་ཨི་ངོ་འཁོར་མ་ཅོ་བོར་ཅེས་པོ་ལ་བཏང་སྙོམས་ཧ་ལ་ལེ། ཏེ་ནེ་ད་དཔེར་ན་ང་ཏང་སྒོམ་ཅིག་རྒྱབ་ཟ་ནེ་ཏེ་ནེ་ང་ཏི་སེམས་པོ་པད་ད་ང་ཏང་ན་ཟུ་ཅི་ཅིག་ག་སྒོམ་ཨིན་བསམ་སེ་ང་ཏི་སྒོམ་རྒྱབ་ཀྱག་ཧ་ལ་ལེ། ཏེ་ཨིན་ཀྱང་ང་ཏི་སེམས་པོ་ཨ་ངོ་ནེ་ཨི་ངོ་འཁོར་ཀྱག། ཏེ་ནེ་ད་འོ་ཏེ་འཁོར་མ་ཅོ་ང་ཏི་སེམས་པོ་ཅི་ཅི་ཇག་ཨི་ཟུག་ཅི་ཅི་ག་བོར་ཏེ་པད་ཨི་ཟུག་ཅོ་ཅེས་པོ་ང་ཏ་བཏང་སྙོམས་ཟེར་ར་ནོག་ཧ་ལ་ལེ། ཏེ་ནེ་བཏང་སྙོམས་ཧ་ལ་ལེ། ཏེ་ནེ་ཏེ་སྟིང་མོ་ནེ་ང་ཏ་ངོ་ཚ་ཤེས་པ་ཧ་ལ་ལེ། ངོ་ཚ་ཤེས་པ་ཟེར་ན་ད་ང་ཏ་ད་ལས་བཙོག་པོ་ཞིག་ཅོས་ན་ད་ཏེ་ནེ་འོ་ད་ང་ཏི་བསམ་པའི་ནང་ཅེས་ཧ་ལ་ལེ། ད་ཨི་ལས་པོ་ཅོས་ན་ད་མ་ནེ་མ་འགྲིག་ག་ཨིན་ནོག་ཧ་ལ། ང་ཏ་ད་ཨ་བ་མ་ད་ཨི་ལས་པོ་ཅོས་ན་ད་མ་ནེ་མ་འགྲིག་ག་ནོག་ཧ་ལ། ད་ཡུ་ང་རང་ན་ང་རང་ཕན་ན་མ་ནོག་བསམ་སྟེ་ཡོད་ཏེ་ལས་པོ་མི་ཅོ་ཅེས་པ་ང་ཏ་ངོ་ཚ་ཤེས་པ་ཧ་ལ་ལེ། ཏེ་ནེ་ཁྲེལ་ཡོད་པ་ཟེར་ན་ཏེ་ང་ཏ་ད་ང་ཏ་ལས་ངན་པ་ཞིག་ཅོས་ན་ད་ཡུ་ད་ཅོ་ལ་ང་ནི་ཕན་ན་མ་ནོག། ངའི་ཨ་བ་ཨ་མ་ཚོ་ན་ཅི་བསམ་མ་ནོག། ཁོ་ན་མ་ནི་ཚེར་ཀ་ནོག། ཏེ་ནེ་ང་གཞན་མའི་ཁྲེལ་ལ་ནོག་བསམ་ཅེས་འོ་ཏོག་བསམ་ཅེས་ཏེ་བསམ་སྟེ་འོ་ཏེ་ལས་པོ་མི་ཅོ་ཅེས་པོ་ང་ཏ་ཁྲེལ་ཡོད་པ་ཧ་ལ། ཏེ་ནེ་ངོ་ཚ་ཤེས་པ་ནང་ཁྲེལ་ཡོད་པའི་ནང་ཨི་ཟུག་པོ་ཅི་ཡོད་ཀྱག་ཟེར་ན་ཏེ་ནེ་ངོ་ཚ་ཤེས་པའི་ནང་ང་ཏང་རང་རང་བསམ་སྟེ་ཏེ་ནེ་ང་ཏ་ལས་བཙོག་པོ་མི་ཅོ་ཅེས་ཧ་ལ་ལེ། ཏེ་ནེ་ཁྲེལ་ཡོད་པའི་ནང་ང་ཏི་གཞན་བསམ་སྟེ་ང་ཏི་ལས་བཙོག་པོ་མི་ཅོ་ཅེས་ཧ་ལ་ལེ། ཏེ་ནེ་འོ་ཏེ་ཨིན་སྐྱེ་ན་ཨི་ཟུག་ཡོད་ཀྱག་ཧ་ལ་ལེ། ཏེ་ནེ་ཏེ་སྟིང་ནེ་ང་ཏ་ཨིན་ནོག་ལེ། འདོད་ཆགས་མེད་པའི་དགེ་རྩ་ཧ་ལ་ལེ། འདོད་ཆགས་མེད་པའི་དགེ་རྩ་ཟེར་ན་ང་ཏ་ཡོང་ནོག་པ་ཧ་ལ་ལེ། ད་ང་ཏང་མི་ཅི་ད་སུ་ཞིག་ཨིན་ན་ང་ཏ་ཅི་ད་ཨི་ཟུག་ཞིག་ག་ད་ཅ་ལག་ཞིག་ཨིན་འགྲོ། ང་ཏང་ད་གལ་ཏེ་མི་ཞིག་ཨིན་འགྲོ། ད་ཅི་ཞིག་ཨིན་ན་ང་ཏ་འདོད་ཆགས་ཤིག་ཡོང་ནོག་པ་ཧ་ལ་ལེ། ད་ཡུ་གོ་ཤེས་རག་ང་ཡུ་གོས་ཏེ་མ་ནེ་ང་མ་ནེ་ཤི་ཅེས་རག་འོ་ཟུག་ཟེར་ཡོང་ནོག་པ་ཧ་ལ་ལེ། ང་ཡུ་ཐོབ་སེ་མ་ནེ་ང་འགྲིག་ཅེས་མི་རག་འོ་ཙོགས་འོ་ཏེ་ང་ཏ་མེད་ཁན་ཅོ་ཅེས་པོ་ལ་ང་ཏ་འདོད་ཆགས་མེད་པའི་དགེ་རྩ་ཟེར་ནོག་ཧ་ལ་ལེ། ཏེ་ནེ་འདོད་ཆགས་མེད་པའི་དགེ་རྩ་བོ་འོ་ཏོ་ནོག་ཧ་ལ་ལེ། ང་ཏ་ཨི་འདོད་ཆགས་པོ་མེད་ཁན་ཅོ་ཅེས་ཧ་ལ་ལེ། ཏེ་ནེ་ཏེ་སྟིང་ནེ་ད་ང་ཏ་ཨི་ཟུག་ཧ་ལ་ལེ། ཞེ་སྡང་མེད་པའི་དགེ་རྩ། ཞེ་སྡང་མེད་པའི་དགེ་རྩ་ཟེར་ན་ད་ང་ཏ་ཞེ་སྡང་ཟེར་ན་ཧྲོ་ཧ་ལ་ལེ། ཧྲོ་ཨེང་གར་ནེས་ཧ་ལ་ལེ། ཨིན་ཇི་ན་ཞུ་ན་ཏེ་ནེ་ད་ཨི་ཧྲོ་བོ་ང་ཏ་མེད་ཁན་ཅོ་ཅེས་པོ་ལ་ང་ཏ་ཞེ་སྡང་མེད་པའི་དགེ་རྩ་ཟེར་ཏེ་ནོག་ཧ་ལ་ལེ། ད་ཧྲོ་བོ་ང་ཏ་མེད་ཁན་ཅོ་ལ་ང་ཏ་ཙམ་ཐུབ་ཉན་ན་བཟོད་པ་སྒོམ་དགོས་ས་ནོག་ཧ་ལ་ལེ། ད་དཔེར་ན་ང་ཏ་ད་ལ་ཞིག་ད་ཨ་མི་སེ་ང་ཏ་བཙོག་པོ་ཟེར་ན་ད་ཨ་མི་ཁོ་རང་མ་ཤེས་ས་ནོག་ང་ཅང་མེད་ཀྱག་བསམ་སེ་ད་བཟོད་པ་སྒོམ་སེ་འདུག་ན་ཏེ་ནེ་ང་ཏ་འོ་ཙོགས་ཅོ་ན་ང་ཏི་ཞེ་སྡང་མོ་ང་ཏི་སེམས་མི་ནང་ནེ་ཀུ་ལེ་ཀུ་ལེ་ང་ཏ་མེད་ཁན་ཆ་ནོག་ཧ་ལ་ལེ། ཏེ་ནེ་འོ་ཏོ་ང་ཏ་ཞེ་སྡང་མེད་པའི་དགེ་རྩ་ཧ་ལ་ལེ། ཏེ་སྟིང་ནེ་ཏེ་ནེ་ཨིན་ནོག་ལེ། གཏི་མུག་མེད་པའི་དགེ་རྩ་ལེ། གཏི་མུག་མེད་པའི་དགེ་རྩ་ཟེར་ན་ང་ཏ་ད་གཏི་མུག་མེད་པའི་དགེ་རྩ་བོ་ང་ཏ་ཨི་ཟུག་ནོག་པ་ཧ་ལ་ལེ། ད་ཨིན་ཇི་ན་ཞུ་ན་ཨིག་ནོ་རེན་སི་ཨིག་ནོར་ཅོ་ཅེས་ཧ་ལ་ལེ། ད་དྲག་པ་ཨེ་ཆོ་རོ་ཟེར་ཏེ་པ་ད་ཨིག་ནོར་ཅོ་མི་ར་ལེ། ད་འོ་ཏོ་ད་ཡ་མི་ར་ལེ་མི་ཤེས་པ་མ་རིག་པ་ད་མི་ཤེས་ཤེས་ད་འོ་ཏེ་ཏེ་ནེ་ད་ཨི་ཟུག་གཏི་མུག་མེད་པའི་དགེ་རྩ་ཟེར་ན་ད་འོ་ཏེ་མ་ཤེས་ཀ་ནེ་ཅི་ཨི་ཟུག་ཤེས་ན་འོ་ཏོ་ང་ཏ་ཤེས་ཤུག་ཅེས་ཧ་ལ་ལེ། ང་ཏ་འོ་ཏེ་གུན་ཨི་ཟུག་ཅོ་ཅེས་པ་ང་ཏ་གཏི་མུག་མེད་པའི་དགེ་རྩ་ཧ་ལ་ལེ། ཏེ་སྟིང་མོ་ནེ་ད་ཨིན་ནོག་ལེ། རྣམ་པར་མི་འཚེ་བ་ཧ་ལ་ལེ། རྣམ་པར་མི་འཚེ་བ་ཟེར་ན་ང་ཏ་ད་ང་ཏི་གཅིག་ན་གཅིག་ག་གནོད་མི་སྐྱལ་ཅེས་ཧ་ལ་ལེ། ད་ང་ཏ་སངས་རྒྱས་སང་ད་གསུངས་སོ་ཀྱག་ཧ་ལ་ལེ། ང་ཏ་པད་ང་ཏང་གཅིག་ན་གཅིག་ག་གནོད་སྐྱལ་དགོས་ས་མ་ནོག་ཅེས་ན་ང་ཏང་ཚང་མ་ལྟ་བ་རྟེན་འབྱུང་ཨིན་ནོག་ཟེར་ཏེ་ཧ་ལ་ལེ། ང་ཏང་གཅིག་ན་གཅིག་ག་བརྟེན་ཏེ་ཡོད་ཀྱག། འོ་ཏེ་ཕི་ང་ཏང་གཅིག་ན་གཅིག་ག་གནོད་སྐྱལ་དགོས་ས་མ་ནོག་ཟེར་ཏེ་ཧ་ལ་ལེ། ཏེ་ནེ་ཏེའོ་མན་པ་ཏེ་ནེ་ང་ཏང་གནོད་པོ་ད་ཡང་ཨི་ཟུག་ཅེས་ཡང་ཨི་ཟུག་ཞིག་ཅི་གསུངས་སོ་ཀྱག་ཟེར་ན་ཏེ་ནེ་ང་ཏང་ད་གཞན་མ་ཕན་ཐོགས་ཤིག་ཅོ་ཉན་ཅེས་མེད་ན་ང་ཏང་གཞན་མ་གནོད་དང་མ་སྐྱལ་ཟེར་ཏེ་ཧ་ལ་ལེ། ཕན་ཐོགས་ཤིག་ཅོ་ཉན་ཅེས་མེད་ན་གཞན་མ་གནོད་དང་མ་སྐྱལ་ཟེར་ཏེ་ང་ཏང་གསུངས་སོ་ཀྱག་ཧ་ལ་ལེ། ཏེ་ནེ་འོ་ཏོ་ནོག་ལེ། ང་ཏང་རྣམ་པར་མི་འཚེ་བ་གཞན་མ་གནོད་མི་སྐྱལ་ཅེས་ཧ་ལ་ལེ། ཏེ་ནེ་སྟིང་མཇུག་པོ་ཅི་ནོག་ཟེར་ན་སྟིང་མཇུག་པོ་ང་ཏང་བརྩོན་འགྲུས་ཧ་ལ་ལེ། བརྩོན་འགྲུས་ཟེར་ན་ང་ཏང་ད་ང་ཏང་ཅི་ལ་ཞིག་ཅོ་ན་ད་ཏེ་བས་ན་ང་ཏང་སྤྲོ་བ་སྐྱེས་ཏེ་ད་ཡུ་ཅོ་ལ་མ་ནེ་ཨི་ཟུག་ཞིག་རག་བསམ་སེ་པད་སྤྲོ་བ་སྐྱེས་སེ་ཅོ་ཅེས་ཧ་ལ་ལེ། དཔེར་ན་ད་ང་ཏང་ཨི་ཟུག་ཞིག་ཨིན་ན་ད་རྒྱུགས་ཤིག་ཨིན་ན་ད་ཏེ་བས་ན་པད་ད་ང་སིལ་ཅེས་སི་ཅང་ད་འདོད་པ་ཁོ་རང་མེད་ན་སིལ་ཅེས་ཅང་ཨི་ཟུག་མེད་ན་ཏེ་པད་ད་སིལ་ལ་མ་མག་པ་ཧ་ལ་ལེ། ཅང་སྤྲོ་བ་མེད་པ་བན་ཆ་ད་ཆོ་ར་སང་བསམ་སྟེ་པད་ད་སིལ་མ་སིལ་ལ་བོར་ཏང་ནོག་པ་ཧ་ལ་ལེ། ཏེ་ནེ་འོ་ཙོགས་པོ་འོ་ཙོགས་མ་ཅོ་ཏེ་ནེ་ད་ང་ཏང་ཡང་ཨིན་ན་ད་བརྩོན་འགྲུས་ཟེར་ན་ཏེ་ནེ་ད་ཡུ་ད་ང་སིལ་དགོས་ང་ཐོ་རེ་མ་ནེ་ཟུག་ནོག་མ་ནེ་རྒྱུགས་སིལ་ནོག་ད་ང་ཡུ་སིལ་ཏེ་མ་ནེ་ཟུག་ཅོ་ཨིན་བསམ་སེ་ཏེ་ནེ་འོ་ཙོགས་སིལ་ན་ང་ཏང་མ་ཆ་སྤྲོ་བའང་སྐྱེན་ཆ་ནོག་པ་ཧ་ལ་ལེ། ཡུ་སིལ་ཏེ་སྤྲོ་བ་སྐྱེས་ཏེ་ཏེ་ནེ་འོ་ཙོགས་ཏེ་ནེ་ང་ཏང་ལ་ཞིག་ཅི་ཅིག་ཅོ་ན་ང་ཏང་ཅི་ཞིག་ཅོ་ན་ང་ཏང་འོ་ཏོ་སྤྲོ་བ་སྐྱེས་ཏེ་འོ་ཙོགས་ཅོ་ཅེས་པོ་ལ་ང་ཏང་བརྩོན་འགྲུས་ཧ་ལ་ལེ། ཏེ་ནེ་ད་ཨི་11་པོ་ང་ཏང་ཨི་ནང་པའི་ཆོས་སི་ནང་ཨི་དགེ་བ་11་པོ་ཨིན་ནོག་ཧ་ལ་ལེ། ཏེ་ནེ་ཨི་དགེ་བ་11་པོ་ང་ཏང་ ཨི་ཟུག་ན་ང་ཏང་ར་ཨི་ཟུག་པེ་ན་ང་ཏང་མ་ཕན་ཐོགས་ཅན་ནོག་སམ་རག་ཧ་ལ་ལེ། ང་ཏང་ར་མི་ཚེ་ན་མ་ཕན་ཐོགས་ཅན་ནོག། ཏེ་ནེ་ངས་ཉེ་ཞ་འོ་ན་ཞུ་བ་ཨིན་ལེ། ཏེ་ནེ་ཨི་དགེ་བ་11་གུན་ང་ཏང་རང་ན་རང་ད་མི་ཚེ་གུན་ན་ལག་ལེན་ཅོ་ཟ་ཟེར་ཏེ་ནེ་ཧ་ལ་མོལ་ཏེ་ལེ། ཏེ་ནེ་ཨིན་ན་མ་ནེ་དེ་རིང་ཟེར་ཅེས་མེད་ལེ། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།